ຫ້ກຳລັງໃຈ ໃຫ້ກຳລັງໃຈ ນວດແຂນໃຫ້ເມຍແດ່ນີ້. ບໍ່ກ້າຮອດບາຍ. ສະຫວັດດີຄ່ະ ພົບກັບຊ່ອງນ້ອງຝົນພາເລາະພາທ່ຽວນະຄະ. ມື້ນີ້ກະຊິພາໄປເບິ່ງພິທີແຕ່ງງານຂອງພີ່ແສງກັບພີ່ຈັນນະຄະ ສາວລາວເນາະ ໜຸ່ມໄທກັບສາວລາວ. ເພິ່ນຈັດງານແຕ່ງງານແບບລຽບງ່າຍເນາະ ແບບຫາຄົນກະບໍ່ຫຼາຍຈ້ະ ແບບແຕ່ງງານແບບເອົາແຕ່ພີ່ແຕ່ນ້ອງມາຜູກຂໍ້ຕໍ່ແຂນ ແຕ່ງງານກັບພີ່ຈັນເນາະ ເປັນສາວລາວທາງແຂວງບໍ່ແກ້ວເນາະ. ເພິ່ນກະໄດ້ຄ່າດອງເພິ່ນກະ 20,000 ບາດ ເປັນເງິນລາວກະປະມານ 13 ລ້ານກີບເນາະພີ່ນ້ອງ. ກະ FC ກະຢາກເບິ່ງເພິ່ນ ຢາກຊົມການພິທີຜູກແຂນຂອງເພິ່ນ ກະນ້ອງຝົນກະເອົາມາໃຫ້ເບິ່ງແລ້ວເດີນີ້. ເປັນພິທີແບບລຽບງ່າຍ ມີແຕ່ຍາດພີ່ນ້ອງເພິ່ນນັ້ນແຫຼະ ປະມານ 30 ຄົນ. ເພິ່ນກະໄດ້ໂທຫາທາງຝ່າຍຍິງ ເພິ່ນກະໄດ້ໂທຫາທາງຍາດເພິ່ນກະທາງໂທລະສັບ ແລ້ວກະເປີດກ້ອງໃຫ້ເບິ່ງ. ເລື່ອງເງິນຄ່າດອງກະເພິ່ນກະຊິໂອນສົ່ງໄປໃຫ້ແມ່ເພິ່ນທີຫຼັງເນາະ ຈ້າ. ກະມີເຖົ້າມີແກ່ ທາງຝ່າຍຂອງພີ່ແສງເນາະ ກະມາເປັນສັກຂີພະຍານໃຫ້ເພິ່ນ. ໄປຊື້ຂອງ. ໂອ້ຍ ແສງກະຢູ່ທາງຫຼັງນີ້ພີ່ນ້ອງເອີຍ ຜູ້ ເຮືອນຊານ ໂອ້ ມື້ນີ້ແຮງງາມພີ່ນ້ອງ. ເດ້ ກວາດເຮືອນ. ໂອ້ ມາແລ້ວເນາະ. ໂທບອກເພິ່ນວ່າຊິເອົາຊີ້ນມາກ້ອຍ ເອົາຊີ້ນມາຝາກ ເພິ່ນກະເລີຍໄປຊື້ໃບຫອມ. ໄປຊື້ໃບຫອມ ນ້ອງຝົນຊື້ມາແລ້ວ. ບໍ່ເປັນຫຍັງ ເອົາມາຕື່ມກັນເນາະ. ໄດ້ເດີນທາງມາຮອດນະຄັບຜົມ ເຮືອນຜູ້ບ່າວ ຜູ້ບ່າວລຸ້ນ 58 ນະຄັບຜົມ ອ້າຍແສງນະຄັບຜົມ ຮອດແລ້ວນະຄັບຜົມ ຊື້ເນື້ອມາຝາກເພິ່ນນະຄັບຜົມ ຂອງຝາກ ອ້າຍແສງເອີຍ ຮອດເຮືອນແລ້ວເດີ. ເພິ່ນກະໄປຊື້ໃບຫອມມາ ເມື່ອກີ້ທີ່ນ້ອງຝົນເຫັນນະຄັບຜົມ ຊື້ມາຕຳກັນ ໃບຫອມກະດີ ໂທມາບອກເພິ່ນແລ້ວວ່າຊິເອົາຊີ້ນມາກ້ອຍ. ເອົາ ເອົາຂອງຝາກ ຂອງຝາກອັນນີ້ນະ ຝາກຕ້ອນກັນເນາະພີ່ນ້ອງເນາະ ມາເຮືອນເພິ່ນກະເອົາຂອງມາຝາກແດ່ຈັກໜ້ອຍ ຊື້ຊີ້ນມາກ້ອຍແບບຂົມໆ ລ່ຳໆ ນະຄັບພີ່ນ້ອງ. ມື້ນີ້ກະຊິນັ່ງຄຸຍ ຝີມືທາງເໜືອ ເພິ່ນກ້ອຍຊີ້ນເປັນແນວໃດເນາະ. ຢາກເບິ່ງວ່າເພິ່ນຊິຟັກ ຫຼືວ່າຊິຊອຍ ຫຼືວ່າຊິແບບເປັນກ້ອນເປັນໂຄໂລແບບນີ້ ເນາະ ຕອນໃຫຍ່ຫຼືຕອນນ້ອຍເນາະ. ແມ່ນ ທາງເໜືອ ເພາະວ່າທາງເໜືອເພິ່ນເຫັນວ່າກິນຕອນໃຫຍ່ເດ້. ທາງລາວເຮົາກ້ອຍຊີ້ນຕອນໃຫຍ່ເດ້. ໂອ້ ບ້ານເຮົາຊິບາງເທື່ອກໍຟັກເອົາເນາະ. ອັນນີ້ແຫຼະເຮົາຢາກຮູ້ນະຄັບຜົມ ເພິ່ນກິນແບບໃດເນາະ. ເພາະວ່າໂຊນທາງພຸ້ນມັນກໍຕິດເໜືອ ຕິດຊຽງໃໝ່ຊຽງລາຍ ກໍໜ້າຊິກິນຄືກັນ. ຕາບ່າວເດດຄືແດງວ່າ ສົງໄສໄປເຮັດຫຍັງມາ. ອາບນ້ຳ ຜົງເຂົ້າຕານະ. ໂອ້ ສະບູເຂົ້າຕາ. ໂອ້ຍ ເຮືອນຊານເພິ່ນກໍດີ ໂອ້ ຢູ່ແບບປະຢັດໄຟເລີຍເນາະ ແບບບໍ່ເປີດເລີຍ. ຢູ່ສອງເຖົ້າເນາະ ກໍແບບໃດກໍໄດ້. ອັນນີ້ ເຮືອນລາວສະອາດສະອ້ານໄດ໋. ອູ້ ມີແມ່ສີເຮືອນ ບັດນີ້ແຮງສະອາດ. ອໍ ສະອາດອີ່ຫຼີອັນນີ້ນະ. ບໍ່ໄດ້ອຶດສາດ ພີ່ນ້ອງ ບັດນີ້ນະ ນອນກໍໄດ້ເດ້ນີ້ນະ. ບໍ່ໄດ້ອຶດຮອດສາດ. ນອນກໍໄດ້. ບ່າວເດດຊິນອນນີ້ບໍ່? ນອນນີ້ໄດ້ຢູ່ບໍ່ນີ້ຮະ? ຮະ? ໄປນອນນອກນີ້ກໍໄດ້ນີ້ ກັບນ້ອງຝົນເດີ. ຮະ? ນອນໄດ້ຢູ່ບໍ່? ຊິນອນບໍ່ນີ້? ໂຍ ນອນໄດ້ຜົມນະ. ໂຍ ພາໄປການ ລາວນອນໄດ້. ພາໄປການນັ້ນແມ່ງອັນຈິສອນ. ພາໄປໄຕ້ແມງກະສອນນະ. ແມງອີສອນລາວເວົ້ານະພີ່ນ້ອງ. ນີ້ໄດ້. ຊ່ວງຍາມພູກ່ຽວເຂົ້າພຸ້ນໃດ໋. ໂອ້ ກ່ຽວເຂົ້າ ຍາມນີ້ມັນແມ່ນແລ້ວ. ໂອ້ ຍາມນັ້ນໄປໄຕ້ແມງອີສອນ ເອົາໄວ້ຫາເງິນຄ່າດອງໃຫ້ຜູ້ສາວຈົນໄດ້ສຳເລັດ ພີ່ນ້ອງເອີຍ. ອີ່ຫຼີໄດ໋ລາວເວົ້ານະ. ຈາກຄລິບກ່ອນເພິ່ນໄປໄຕ້ແມງກະສອນ ຫາເງິນຄ່າດອງ 20,000 ໄປສົ່ງແມ່ເຖົ້າ ຈັກສ່ຳໃດລະ. ໂອ້ ຈັກປະຢັດສ່ຳໃດ ເກັບເງິນຂາຍແມງ. ແລ້ວເລື່ອງຄ່າດອງນີ້ຫັ້ນເນາະ ຄ່າດອງເພິ່ນເວົ້າວ່າ ອັນໃຫ້ບ່າວແສງເພີ່ມໃຫ້ອີກແດ່ເດີ ວ່າຊັ້ນ. ໂອ້ ເຮົາຊິມາຖາມຕໍ່ນະຄັບຜົມ ບ່າວແສງ ບ່າວແສງ ມີຄົນຖາມໄດ໋ ຄ່າດອງໃຫ້ຜູ້ສາວເພີ່ມອີກແດ່ເດີ ເຂົາບອກ. ຫຼືວ່າແມ່ເຖົ້າເອົາຊ່ຳນັ້ນ? ເຂົາຄອມເມັນມາເຫັນບໍ່? ແມ່ເຖົ້າເອົາຊ່ຳນັ້ນ. ເອີ ແລ້ວເລີຍແລ້ວ. ໂອ້ ດຽວບອກທ່ານຜູ້ຊົມເອງເດີ ໄດ້ເມຍຈົບບາດນີ້ນະ. ແລ້ວເລີຍແລ້ວ ຄ່າດອງ ເອີ ຮຽບຮ້ອຍແລ້ວເນາະ. ໂອ້ ປູສາດ ບັນເອົາບຸນ ບຸນແຕ່ງງານ ເອົາ ຜູກແຂນຮອບສອງອັນນີ້ນະ. ເອີ ປ້າ ລາວປູສາດໃຫ້ປານຄົນຊິມາເປັນ 10 ຄົນ. ເອີ ນັ່ງສູງ ເຮົາມັນບໍ່ໄດ້ແຕ່ບ່ອນນັ່ງເນາະ. ແມ່ນ ເບິ່ງເຮືອນແລ້ວດູຫຼັງເຮືອນນະເປັນໃດ ມີເລົ້າເນາະ. ໂອ້ ຊິໄດ້ໄປເບິ່ງເຮືອນຄົວຢູ່ໃສ ຊິເຮັດຢູ່ໃສ ມາຊອຍພີ້ແຫຼະ. ໂອ້ ໄປຄົວເບິ່ງດູ. ຊິເຂົ້າທາງນັ້ນກໍໄດ້ ເຂົ້າທາງໃດ? ເອີ ໄດ້ທັງສອງທາງໄປ ໄດ້ທັງສອງທາງ. ເອົາ ເມຍຢູ່ໃສດຽວນີ້ຕອນນີ້ນະ? ຢູ່ຄົວ ບ່າວເດດ. ມາ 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 ເຊີນພີ່ນ້ອງມາເບິ່ງນຳກັນນະຄັບ. ລັອກລົດນະ. ໂອ້ ເຮືອນລາວເປັນຂະໜາດ. ພຸ້ນ ໂອ້ ເຂົ້າຂ້າງຫຼັງກໍໄດ້ ເຂົ້າຂ້າງໜ້າກໍໄດ້. ໂອ້ ຄັກໆໆ ສະບາຍດີຈ້າ. ແມ່ຫວານກຳລັງໜຶ້ງເຂົ້າ ລາວກໍດີ. ບໍ່ໄດ້ໄປຫາເຫັດບໍ? ບໍ່. ງານສົບທາງເຮົາມາ. ສະບາຍດີ ໂອ້ ກະໂປງແລ້ວກໍພາກັນມານີ້ແຫຼະ ມາແຕ່ເຮືອນງານ. ເປັນຄົນດັງແລ້ວບາດນີ້ ອອກຊ່ອງບ່າວເດດດັງຄູ່ຄົນພີ່ນ້ອງເອີຍ. ຊິຕິດຕາມໄປຈົນກວ່າໄດ້ລູກຜູ້ໃດນີ້ນະ. ຊິຖ່າຍຈົນຮອດໄດ້ລູກຜູ້ໃດ. ເອີ ຊິເອົາຈົນໄດ້ລູກພຸ້ນ. ເອີ ເອົາຈົນໄດ້ລູກຜູ້ໃດ. ເອົາ ຂອບຄຸນ FC ເພິ່ນດ້ວຍນະ. ຄັບ ຂອບຄຸນ ເພິ່ນໃຫ້ຄວາມສົນໃຈນະ. ເອີ ມັນມີສ່ຳນີ້ແຫຼະ ບໍ່ມີຫຍັງ. ເຂົາຖາມບໍ່ໄດ້ເມົາຊາລະຫວາ? ບໍ່ ບໍ່ໄດ້ເມົາຊາ ເພິ່ນຫົວເລາະໄປນີ້ລະພີ່ນ້ອງເອີຍ. ສ່ຳນີ້ແຫຼະ ຄືເຫັນນີ້ແຫຼະ ບໍ່ລ່ຳບໍ່ລວຍ. ເອົາ ນ້ອງຈັນມາຄຸຍກັບ FC ແດ່ນີ້ ຢ່າພາວເຮັດ. ອາລົມດີ. ໂອ້ ມາຖ່າຍທາງນອກແຮ່ງວິວງາມ. ຄຸຍກັບສາວຈັນກາງໂກມເດ້. ໂອ້ ອ້າວ ໄປຕິດໄມໃຫ້ເມຍເຈົ້າແດ່ຮະ. ໂອ້ ເຂົາອິດສາເຈົ້າ ເຈົ້າເຜີໄດ໋ ເຂົາເວົ້າຫາ ຖ້າເຈົ້າປະນີ້ມີຄົນເອົາແນ່ນອນ ອີ່ຫຼີ ຈັນ ອີ່ຫຼີເດີຈັນເດີ. ເອົາ ກິນນັ້ນເລີຍ ກີບ ໂອ້ ກີບ ກີບ ເອົາ ເອີ້ນນ້ອງຈັນກໍໄດ້ ເປັນລຸ້ນນ້ອງບ່າວເດດ. ແມ່ນ ອັນນີ້ຫັ້ນຊ້ຳລຸ້ນພໍ່ແລ້ວເນາະ. ເອົາ ຂອບຄຸນໄປທາງເພິ່ນນະ ມາພີ້ ດຽວເຮົາໄປ. ໂອ້ຍ ແຕ່ງຕົວຫຼໍ່ໆນີ້ຄັບ ໂອ້ ລູກເຂີຍໄດ້ນີ້ນະ. ໂອ້ ຄືວ່າທາງອື່ນ ເອົາ ຂອບຄຸນໄປທາງ FC ເພິ່ນນະ ທີ່ໃຫ້ຄວາມສົນໃຈ. ຂອບໃຈເດີ ເວົ້າພາສາເຈົ້າ ໃຫ້ລາວເວົ້າ. ຂອບຄຸນ FC ກໍອັນອວຍພອນໃຫ້ ເຂົາອວຍພອນຫຼາຍ ຈ້າ ຫຼາຍ. ໂອ້ ຂອບໃຈ ທີ່ ຫຼາຍໆທີ່ອວຍພອນເດີ. ເອີ ເອົາໃຫ້ເມຍເວົ້າບາດນີ້ນະ ໃຫ້ເມຍເວົ້າ ທີ່ໃຫ້ຄວາມສົນໃຈ ຂອບໃຈຫຼາຍໆ ທີ່ອວຍພອນ ສະແດງຄວາມຍິນດີ. ທີ່ອວຍພອນ ເວົ້າພາສາ ຫຼື ເອົາ ລອງເວົ້າໃໝ່ ເອົາ ທີ່ອວຍພອນໃຫ້ກັນ ສະແດງຄວາມຍິນດີ. ເອີ ສົມຫວັງ. ແມ່ນ. ດຽວມື້ນີ້ຊິໃຫ້ເພິ່ນເຕັ້ນລຳວົງພີ່ນ້ອງ. ເອີ ອັນຊົນເຜົ່າຫຼືກໍເຕັ້ນໄປໄດ້ເດີ ອັນເຮັດແບບນີ້ນະ ແມ່ນຫຍັງຮະ? ລຳວົງຟ້ອນ. ເອີ ລຳວົງຟ້ອນ ໃຫ້ກັບນ້ອງຝົນ ຫັດໃຫ້ນ້ອງຝົນ. ເອົ້າ ມັນຊິເປັນລຳວົງຄືແບບອັນ ລຳວົງລາວ. ເອີ ລຳວົງລາວ. ໂອ້ ເພິ່ນຊິຈີບແຂນນັ້ນແຫຼະ. ອັນໄທຫຼືນີ້ສິ້ນຍາວເດ້ເນາະ ແມ່ນບໍ່? ສິ້ນຂອງຊົນເຜົ່າຫຼືພີ້ໃດ໋. ແມ່ນ. ອີ່ຫຼີໃດ໋. ໂອ້ ຄືກະລັດຊານຫັ້ນແຫຼະ. ໂອ້ ງາມ ງາມ ງາມ. ນີ້ ມື້ນີ້ລະຊິໄດ້ເຫັນເພິ່ນຟ້ອນລຳວົງ ພີ່ນ້ອງຕິດຕາມໄວ້ເດີ. ໄດ້ຊຸດ ຮະ? ບໍ່ໄດ້ຊຸດ ບໍ່ໄດ້ຊຸດ ເຈົ້າກໍໄປຫາສິ້ນ ສິ້ນນັ້ນກໍໄດ້. ສິ້ນກໍເພິ່ນນັ້ນແຫຼະ. ເຂົາບໍ່ໄດ້ຖືມາ ຢູ່ບ້ານໄດ້ມີ ຢູ່ບ້ານຫຼາຍ. ຫວ່າງນີ້ລະມັນງາມ ຖ່າຍຫວ່າງນີ້ລະ ສະດີຊົມວິວເນາະ ພີ່ນ້ອງ. ໄປຄຸຍຜູ້ ເຮືອນລາວກໍໄກ ຫຼັກອັນນີ້ເນາະ ຫຼັກຫຍັງອ້າຍເສງ? ເຄືອຂ່າຍ. ໂອ້ ໄກຄັກເນາະ. ບໍ່ ຖ້າໄກນີ້ເຮົາຊິບໍ່ມີເລື່ອງຟ້າຜ່າເລີຍໄດ໋ ມັນມີສາຍຟ້າຜ່າ. ໂອ້ ເອີ ເຮົາຊິປອດໄພ. ສະແດງວ່າເຈົ້າໃຊ້ສິ້ນໂຕນີ້ເລີຍ? ບໍ່. ເອົ້າ ຢູ່ໄກຄືບໍ່ໃຊ້ສິ້ນນີ້? ບໍ່ໃຊ້ສີເທດ. ໂອ້ ຫຼັງບ້ານລາວນະ. ເອົາ ພາເພິ່ນໄປເບິ່ງແດ່ນ້ອງຝົນນະ ຫວ່າງໃດຫວ່າງໃດກໍດີ. ຫຼັງບ້ານກໍເປັນໄຮ່ນາເນາະ. ເກືອບ ເອົາ ໃສ່ນີ້ກໍໄດ້. ເອົາ ຄຸຍກັນເດີ ສອງຄົນແມ່ຍິງ. ກົກໝາກຂີ້ຫູດກໍມີຢູ່ນະ. ຫຍ້ານີ້ເຂົາເອົາໄວ້ລ້ຽງງົວບໍ? ແມ່ນ. ເອົ້າ ກະຖ່າຍໃຫ້ FC ເບິ່ງອ້ອມເຮືອນລະເນາະ. ມື້ນີ້ມາໃຫ້ອັນເອື້ອຍຈັນອັນກ້ອຍເນື້ອໃຫ້ກິນເດີ. ເປັນແນວໃດທາງຜູ້ກ້ອຍເນື້ອ ຄືກັບທາງໄທຢູ່ບໍ່ ຫຼືເຄີຍກິນຢູ່ບໍ່? ຢູ່ພຸ້ນລະເຂົາຟັກ. ໂອ້ ນ້ອງຝົນເວົ້າຜິດຊະ ຕອນແລກຄິດວ່າຊອຍເປັນຕອນໃຫຍ່ໆ ບໍ່ແມ່ນເນາະ. ຢູ່ພຸ້ນເຂົາຟັກ. ຟັກເອົາ. ແມ່ນ ໂອ້ ເຂົາຟັກ ເຂົາບໍ່ໄດ້ຊອຍແບບນີ້. ບໍ່ໄດ້ຊອຍຄືທາງບ້ານເຮົາ. ບໍ່. ຫັ້ນ. ອັນນີ້ແຫຼະເຮົາຢາກຮູ້ນະຄັບພີ່ນ້ອງ ວ່າເຮົາເຮັດຢູ່ເຮັດກິນແນວໃດ ເນາະ. ຟັກເອົາເດ້. ຊີ້ນບາງເທື່ອມັນກໍຟັກ ຟັກ ບາງເທື່ອກໍເຮັດຕອນໂຄໂລກໍມີ. ແມ່ນ. ບາງເທື່ອກໍຊອຍບາງກໍມີເນາະ. ນ້ອງຈັນເຮັດແບບໃດ? ຟັກ. ສັບ. ແມ່ນ ຢູ່ພຸ້ນສັບ. ສັບ. ສັບ ລະອຽດ. ລະອຽດ. ສັບລະອຽດ. ເອີ້ນວ່າແນວໃດເອົາ? ຮ້ອງລາບ. ລາບເດ້ ບໍ່ໄດ້ແມ່ນກ້ອຍເດ້. ລາບນີ້ດິບຫຼືສຸກ? ລາບດິບກໍໄດ້ ລາບສຸກກໍໄດ້. ໂອ້ ຮ້ອງອັນດຽວ. ໂອ້ ລາວຫຸ່ນດີເດ້ ບໍ່ໄດ້ໃຫຍ່ເດ້ພີ່ນ້ອງເອີຍ ຫຸ່ນດີ. ໂອ້ຍ ເຈົ້າເຜີຂ້ອຍລັກມືໄປໃຫ້ຜູ້ອື່ນແນ່ນອນລະ. ຫຍອກເພິ່ນພີ່ນ້ອງ. ຄົນງາມປານນີ້ນະ ຢ້ານບໍ່ອອກຈາກຂ້າງຢູ່. ໂອ້ ເຈົ້າຢ່າເຜີ. ຫຍອກເພິ່ນເດີພີ່ນ້ອງເດີ. ເພິ່ນຍິ້ມສົດໃສດີເດ້. ໄປເອົາຂຽງອອກມາເຈົ້ານະ ຂ້ອຍກັບເຈົ້ານີ້. ດຽວໃຫ້ເພິ່ນຄຸຍກັນ. ເພິ່ນຊິຟັກເນາະ. ດຽວຈະໃຫ້ນ້ອງຈັນຊອຍຢູ່ນີ້ກໍໄດ້ ມັນບໍ່ມືດນາຍແສງ ມັນຈະບໍ່ມືດ. ເຮີ້ຍ ເຮືອນລາວກໍໜ້າຢູ່ເດ້ ເຮືອນລາວ. ເອົານີ້ໄປນັ່ງ ເອົານີ້ໄປວາງ ແລ້ວກໍເອົາຂຽງໃສ່ນີ້. ຊອຍນະ ຊອຍຢູ່ນີ້ບໍ່? ຢູ່ໃນນີ້ແຫຼະ. ເຂົາກໍເປັນນັ້ນນະ. ໂອ້ໂຫ ມາເບິ່ງແດ່ເພິ່ນນັ້ນ ຍົກຄົວເລີຍ. ນີ້ ໂອ້ຍ ຄັກຂະໜາດເລີຍພີ່ນ້ອງ. ນີ້ມັນວິວງາມໄດ໋. ໜຶ້ງເຂົ້າ. ໄປເບິ່ງນ້ອງຈັນໜຶ້ງເຂົ້າເນາະ. ອ້າວ ກິນເຂົ້າແຊບແລ້ວມື້ນີ້ ນ້ອງຈັນ. ເຂົ້ານີ້ຫາ ອ້າຍແສງ ເຂົ້ານີ້ຫັ້ນ ເຈົ້າຊື້ກິນບໍ່ ຫຼືແນວໃດ? ເຂົາຊື້ ຊື້ບໍ່? ເຮັດນານີ້ຊະ. ໂອ້ ຢູ່ຜູ້ດຽວຫຼາຍປີແລ້ວເນາະ. ໂອ້ ລົດຊື້ກິນ ຫຼາຍແທ້ບໍ່? ຊື້ໄວ້ຫຼາຍແທ້ບໍ່? ແຕ່ລະປີນີ້ແຫຼະ ຂ້ອຍກິນຜູ້ດຽວກໍຊື້. ຈັກສອບເທື່ອໜຶ່ງ? ໝົດແລ້ວຈັ່ງຊື້ອີກ. ເປັນ 40 ພຸ້ນແຫຼະ ຊື້ຕຸ້ນໄວ້ເລີຍ. ໂອ້ ຊື້ຫຼາຍ. ເຈົ້າກ່ຽວເຂົ້າໄປນຳເຂົາເນາະ. ງານວັດ. ໂອ້ ຊື້ເອົາໃນ ເຂົາແລ້ວກໍໄປຊື້ ຈ້າ ວັດມາໄວ້ນະ. ໂອ້ ລາວຊື້ ມາຕຸ້ນໄວ້ກິນຄ່ອຍ. ແຕ່ບໍ່ຢາກຊ່ວຍເຂົາ ມັນເຂົ້າອອກສີເຫຼືອງວ່ານະ ເຂົ້າເກົ່ານະ ບໍ່ແມ່ນເຂົ້າອັນ ອໍ ເຂົ້າ ເອົາຄຳບຸນກອງເຂົ້າຫັ້ນນະພີ່ນ້ອງ. ເຂົ້າ ມັນບໍ່ແມ່ນເຂົ້າອັນເຮົາຊື້ ເຂົ້າແດ່ໃໝ່ແດ່ ປະສົມກັນ ທັງເກົ່າທັງໃໝ່ ມັນກໍບໍ່ສວຍປານໃດ ກໍທຳມະດາ. ແຕ່ມັນຖືກແມ່ນບໍ່? ເຂົາຂາຍຖືກ ກໍຄືລົງສີ ຫຼຸດລົງສີໜ້ອຍໜຶ່ງ ກໍເອົາໄທບ້ານກິນນະນະ. ແບບຕາງໃຫ້ໄທບ້ານກິນ. ເຂົ້າໃໝ່ນີ້ແຫຼະ ແຕ່ເຮົາກໍປີຕໍ່ປີນະ ບຸນຂອງເຂົານີ້ກໍປີຕໍ່ປີ ແລ້ວບັດນີ້ເຂົາລົງໄປທຳບຸນທຳທານ ແລ້ວກໍຊື້ມາໄວ້ ກໍເພື່ອໄທບ້ານຊື້ຊະກ່ອນນະ. ອາຈານເອົາເນື້ອມາພີ້ ນີ້ເອົາເນື້ອມາຊອຍພີ້ ໂຊຝີມືທ່ານຜູ້ຊົມເບິ່ງ. ເອົາ ຕາມຕິດຊີວິດສາວຈັນກັບ ເຂົາເວົ້າ ແສງຈັນ ຊີວິດ ເຂົາເວົ້າຊື່ ຄືຊື່ຂອງຈອງກັບແສງຈັນ. ແມ່ນໆ. ເອົາ ເຂົາເວົ້າ ແສງຈັນ. ນີ້ ຫັນໜ້າມາພີ້ລະ. ອ້າວ ແສງຈັນເອີຍ. ຊິໄດ້ກິນແຊບໆແລ້ວເນາະ. ໂອ້ ຢູ່ເໜືອກິນໝາກແຄນຢູ່ບໍ່? ໂອ້ ມີໝາກແຄນໄດ໋. ກ້ອຍຊີ້ນ. ຮູ້ຈັກຢູ່ບໍ່ໝາກແຄນ? ບໍ່ຮູ້ ແລ້ວ ຂ້ອຍກໍບໍ່ຮູ້ແຫຼະ. ບໍ່ແມ່ນຄົນລາວແທ້. ຂ້ອຍຮູ້ຈັກນະຂ້ອຍ. ມັນບໍ່ມີເດ້ຊັບ. ເອົາ ນາງກັບນ້ອງຝົນເດີ ບັດນີ້ນະ. ຊິເປັນລູກມື. ນ້ອງຝົນເປັນລູກມືຂອງແມ່ຍິງເດ້ບັດນີ້ນະ. ຊິຈຳສູດລາວໄປເຮັດກິນ. ເພິ່ນຊອຍ. ໄອ້ແສງ ເອົາໄມ້ ເອົາຕັ່ງມາ ເອົາຕັ່ງມາໃຫ້. ຕັ່ງກໍໝົດເລີຍ. ເອົາຕັ່ງເຈົ້ານັ່ງເນາະ. ນັ່ງໄດ້ຢູ່ລະວະ. ຍັງຫງາຍຫຼັງເດ້. ຊິອາບນ້ຳ. ເຫຼືອຢູ່. ໂຕ ອາຈານຕົວ ເພິ່ນທັນໄດ້ຮອດຊື້ປີສຸດໆ ເອົາ. ເພິ່ນມາແຕ່ງານສົບພໍດີ ນ້ອງຝົນໂທເຂົ້າມາ. ຂ້າງເຮົານີ້ແນ່ໆ ເຕຍລະໄມ້ນີ້ ເຮົາກໍເກັບຊິເຮັດບຸນຕໍ່ນະ. ຈ້າ. ເພິ່ນເອົາຫຍັງໄປລ້າງຫັ້ນນະ? ເພິ່ນລ້າງເນື້ອກ່ອນໄດ໋. ລ້າງພຸງ. ລ້າງ. ບໍ່ມີອວນ ບໍ່ມີພຸງເນາະ ອາຈານເນາະ. ຄິດວ່າຊິມີພຸງ ແລ້ວບໍ່ມີເດີພີ່ນ້ອງເດີ. ຫຸ່ນລາວດີໄດ໋. ຫຸ່ນດີເດ້. ຈ່ອຍກວ່ານ້ອງຝົນອີກ. ນ້ຳໜັກເທົ່າໃດອາຈານ? ນ້ຳໜັກເທົ່າໃດ? 50 ປາຍ 55. ນ້ອງຝົນເດ ບໍ່ຢາກຖາມດອກ. 60 ບໍ່ 50 ປາຍ. ໂອ້ຍ ເກືອບຖືກ 60. ເກືອບ 60. 50 ຂ້ອຍນະ 52 54. ບ່າວເດດຈັກເທົ່າໃດບຸ? ຂ້ອຍ 55 ຄື ປະມານ 60 ປາຍ 65 ຂ້ອຍກໍຊິ 60 ປາຍພຸ້ນແຫຼະ 65 ໂອ້ ບໍ່ປາຍແລ້ວ ຂ້ອຍຢາກບໍ່ເກີນ 60 ຂ້ອຍນະບໍ່ເກີນ 55 54 ຢູ່ນີ້. ເນື້ອກໍອ່ອນໆ ເພິ່ນນີ້ລ້າງຊະກ່ອນໄດ໋ພີ່ນ້ອງເອີຍ ພຸ້ນນະ. ໂອ້ຍ ເຮັດຄັກອີ່ຫຼີເນາະ ຈັນເນາະ ພຸ້ນນະ. ເອີ ພຸ້ນນະ ໂອ້ຍ ລ້າງຊະກ່ອນເນາະ. ຍິ້ມນະທ່ານຜູ້ຊົມແດ່ ຍິ້ມທ່ານຜູ້ຊົມແດ່. ຜິວລາວຂາວແທ້ເດ້. ເອີ ເອົາຊິໄປລ້າງ ສວຍ. ບ່າວເດດບໍ່ໄດ້ລ້າງເດີ ເພິ່ນນີ້ສະອາດ. ເອີ ແມ່ນ ແມ່ນຄວາມເຈົ້າອີ່ຫຼີ. ລາວເວົ້າເມຍລາວສະອາດ. ເປັນຫຍັງຈັ່ງລ້າງເອົາ? ຢູ່ຄຸນເຂົາລະ ມັນຢ້ານມີເສດອັນຊາຍເສດຫຍັງ ມັນມີຫັດ. ໂອ້ ແມ່ນຄວາມລາວ ຫັດ. ແມ່ນ. ໂອ້ ຫັດນີ້ພາສາດັ້ງເດີມເດ້. ຫັດນີ້ຄື ຢູ່ພຸ້ນເພິ່ນຍັງ ແຍະຂີ້ດິນ ແຍະ ຢ້ານມັນແຍະ. ເອົາງ່າຍໆ ຊະ ຢ້ານມັນແຍະ. ຂາຍໂບລານຕະກີ້ລະປັນພູດຢູ່ ອັນນັ້ນນະ ຢູ່ ແມ່ນແຫຼະ ປ່າຢູ່ດົງແລ້ວ ຊື້ຫຸ່ນກັນແລ້ວ ແມ່ນ ຊື້ພົດໄມ້ພົດຫຍັງຫັ້ນນະ. ເອີ ອັນຂອງທາງເຮົາມັນມີໄດ້ ອັນນັ້ນກໍໄດ້ ມັນເພາະວ່າມັນລົງຄະສັດ. ຢ້ານມັນແຍະ. ມັນແຍະ ມັນຫັດ ເອົາກໍແລ້ວແຕ່. ຂຶ້ນແລ້ວແຕ່. ເອີ ນັ້ນນະ. ເອົາ ຄຸຍເດີ ໃຫ້ນ້ອງຝົນຖາມເດີ. ມີຫຍັງຖາມ ຫຼິ້ນກັນ ຫຼິ້ນກັນໄປນີ້ລະ ໃຫ້ພີ່ນ້ອງຢາກຮູ້ຫຍັງກໍຖາມ. ເອີ ພິມກັນເຂົ້າມາເດີ. ເນື້ອອ່ອນຢູ່ ພິມເຂົ້າມາ ຖາມ. ອັນໃຊ້ຊີວິດເນາະ ຕັ້ງແຕ່ມາຢູ່ນີ້ນີ້ ເຈົ້າເຮັດກັບເຂົ້າໃຫ້ອັນຜົວເຈົ້າກິນນີ້ ປະມານໃດ? ມີເຮັດພິສັງແດ່ ຫຼືວ່າກັບເຂົ້າແບບໃດ? ອາຫານທາງເໜືອບໍ? ປະສານປະສົມກັນແຫຼະ. ປະສົມ. ເອີ ປະສົມປະສານກັນ. ປະສົມປະສານ. ໂອ້ ໜ້າລາວລຽວກວ່າເຈົ້າໄດ໋ນ້ອງຝົນເອີຍ. ເອີ ຢ່າຍ້ອງຫຼາຍໂຍ. ເຂົ້າກັນແລ້ວກໍອັນຕາແສງເດ້. ເອີ ຢຳມາອີກແດ່ອ້າຍເອີຍ ມັນກ້ອງ. ໃຫ້ກຳລັງໃຈ. ເອີ ໃຫ້ກຳລັງໃຈ ນວດແຂນໃຫ້ເມຍແດ່ນີ້ ນວດຄໍແດ່ ເອົານວດເບິ່ງໜ້າ. ເອົາ ເຈົ້ານວດຢູ່ບໍ່ນີ້? ເອົາ ນວດຢູ່. ນວດນີ້ຫາ ນວດ ນວດ ເອົານວດ. ເອີ ບໍ່ກ້າຮອດບ່າຍເມຍນີ້. ເອີ. ຫຸ່ນລາວດີເດ້. ຄິດວ່າລາວຊິອ້ວນ ລາວພໍດີ. ເອີ ບໍ່ໄດ້ມີພຸງຄືນ້ອງຝົນເນາະ ຂະໜາດມີລູກແລ້ວເນາະ. ເພິ່ນກໍລູກສອງ. ລູກສອງພຸ້ນນະເນາະ. ສອງ. ລູກສອງຢູ່ແຂວງໃດ? ເວົ້າທ່ານຜູ້ຊົມຟັງອີກເນາະ. ລູກສອງກໍ ຢູ່ພຸ້ນ ແຂວງບໍ່ແກ້ວ. ບໍ່ແກ້ວ. ແຂວງບໍ່ແກ້ວ. ຕອນນີ້ລູກຊາຍນະເຮັດງານບໍ? ຜູ້ກົກອັນເຮັດງານ ເຮັດເພດານຢິບຊ້ຳນຳພໍ່. FC ເຂົາຖາມມາວ່າ ອັນ ຢາກໄດ້ອັນຜູ້ສາວລຸ້ນໄວດຽວກັນສ່ຳເອື້ອຍນີ້ນະ ເຂົາອິດສາລາວ ບໍ່ເອົາດອກເດັກນ້ອຍຫາວ່າຊັ້ນ. ເອີ ຢາກໄດ້ ບໍ່ເອົາດອກຜູ້ສາວ ຢ້ານແບບ ແມ່ນ ເອົາແບບໄວໃກ້ໆກັນດີກວ່າ ມັນຈັ່ງແບບ ມັນຈັ່ງໄວ. ແມ່ນ ເຂົ້າກັນໄດ້ເລັວຫັ້ນນະ. ແຖວທາງບ້ານເຈົ້ານະມີຫຼາຍຢູ່ບໍ່? ຍັງເຫຼືອຢູ່ບໍ່ຜູ້ສາວຫະ? ອັນຜູ້ສາວແບບຄືເຈົ້ານີ້ຍັງເຫຼືອຢູ່ບໍ່? ບໍ່ຈັກເນາະ ຂ້ອຍກໍບໍ່ຢາກ ບໍ່ຄ່ອຍຢູ່ບ້ານແດ່. ບໍ່ຄ່ອຍຢູ່ບ້ານ. ແມ່ນ ຢູ່ບ້ານກໍໄປເຮັດງານຢູ່ເໜືອພຸ້ນ. ບໍ່ໄດ້ຢູ່ບ້ານ ເຮົາກໍບໍ່ຮູ້ເນາະ ໃຜເປັນໃຜແລ້ວກໍ. ອໍ ບໍ່ຄ່ອຍອັນສົນໃຈນຳໃນໝູ່ບ້ານ. ແມ່ນ ແຕ່ວ່າຕ້ອງມີແຫຼະເນາະ. ເອີ ຜູ້ມີກໍມີ. ບ້ານໃຫຍ່ປານນີ້ມັນກໍມີຫັ້ນແຫຼະ 100 ປາຍ ຜູ້ສາວເນາະ. ແຕ່ຖ້າແມ່ຮ້າງແມ່ໝ້າຍກໍບໍ່ຈັກອັນນັ້ນເນາະ. ເອີ ແຕ່ວ່າເພິ່ນກໍໄມ່ຄ່ອຍຢູ່ບ້ານ ຄືວ່າໄປທຳງານຕະຫຼອດ. ຊິຟັກຫຼືຊິແນວໃດອັນນີ້ຫະ? ຟັກ ອັນນີ້ບໍ່ ກັນເອົາ ຊອຍລະຟັກບໍ່ ຢູ່ນັ້ນ. ກັນເອົາ ຂ້ອຍລະຂໍຟັກ. ເອີ ເອົາໂລດ ສູດເຈົ້າສາກ່ອນ ເຮັດຄົນລະເຄິ່ງລະ ສູດຟັກ. ແລ້ວນ້ອງຝົນເຮັດອີກເຄິ່ງໜຶ່ງ ປະທະກັນໂລດ. ເຂົາໃສ່ເລືອດຢູ່ບໍ່ທາງພຸ້ນ? ໃສ່. ໂອ້ ເຈົ້າກໍກິນດິບບໍ່? ບໍ່. ໂອ້ ບໍ່ກິນ ແຕ່ວ່າໃສ່ເລືອດແລ້ວກໍຂົ້ວມັນສຸກ. ແມ່ນ. ແຕ່ນ້ອງຝົນນີ້ບໍ່ກິນເລືອດ. ອັນນີ້ຊີ້ນຢູ່ ຊື້ຢູ່ບ້ານນັ້ນໄດ໋ນີ້ ຊີ້ນອ່ອນໄດ໋ນີ້ນະ. ຊື້ຢູ່ບ້ານໜອງກຸງນີ້ແຫຼະ. ເອີ ຊື້ໜອງກຸງນີ້. ແມ່ນ ເນື້ອ. ຂ້ອຍວ່າຊິຫ້າມມາແຕ່ພີ້ເດ້. ໂອ້ ບໍ່ໄດ້ໄປລາວແລ້ວຊິຫ້າມມານີ້ແຫຼະ ຊິມາຊື້ຂອງກິນ. ໂອ້ ແລ້ວມາແຕ່ບ້ານພຸ້ນ. ແມ່ນ. ຫຼາຍພຸ້ນ. ຊອຍເລີຍ ເອົາຟັກສາກ່ອນເຈົ້າ. ອັນນີ້ຄືໃສ່ເລືອດກ່ອນບໍ? ແມ່ນ. ໂອ້ ໃສ່ເລືອດກ່ອນແລ້ວມາຟັກ. ແມ່ນ. ລາວກໍເຮັດສູດທາງບ້ານເພິ່ນເດີພີ່ນ້ອງ. ນ້ອງຝົນກໍຊິເບິ່ງ ເບິ່ງ ເບິ່ງໄປ ຮຽນຮູ້ການທຳອາຫານນຳລາວ. ໂອ້. ໂອ້ ໃສ່ມືຄຸກເລີຍເນາະ. ໂອ້ ໃສ່ເພື່ອຫຍັງເລືອດນີ້ ຄືໃສ່ໜ້ອຍແທ້? ໃສ່ເພາະມັນມີສີສັນນະ. ໂອ້ ໃສ່ໃຫ້ມີສີສັນ. ກໍວິຕາມິນຫັ້ນແຫຼະ. ເອີ ໃສ່ແລ້ວໂລດເນື້ອແດງຂຶ້ນເນາະ. ເອີ ວິຕາມິນຫັ້ນແຫຼະເນາະ ຈັນເນາະ. ແມ່ນ. ເຈົ້າກິນດິບຢູ່ບໍ່ຈັນ? ບໍ່. ບໍ່ກິນດິບ. ໂອ້ ເລືອດກໍບໍ່ກິນ. ບໍ່? ໂອ້ ຕາແສງເດ້ ມັກກິນດິບຢູ່ບໍ່? ລາວມັກ. ມັກ. ໂອ້ ມັກເນາະ. ເຮືອນສົ່ງເນາະ. ການທີ່ສັບເອົານີ້ ມັນຊິເຮັດໃຫ້ແບບກິນງ່າຍເນາະ. ແມ່ນ. ເວລາຟັກນີ້ ເຮົາໃສ່ຫຍັງແດ່? ບໍ່ໄດ້ໃສ່ຫຍັງ ໃສ່ແຕ່ເລືອດ ແລ້ວກໍຟັກ. ເອີ ປຸງເດ້ຊະ ເຮົາປຸງໃສ່ຫຍັງ? ປຸງເຮົາກໍໃສ່ພິກເກືອ ພິກປົ່ນນະ. ພິກເກືອ ພິກປົ່ນ ແປ້ງນົວ. ແມ່ນ. ໃສ່ເພຍນຳບໍ່? ໃສ່ ເພຍກໍໃສ່. ເພຍກໍໃສ່. ເພຍ ໃສ່ເພຍ ໃສ່ເຄື່ອງໃນ. ເຄື່ອງໃນເຮົາຟັກຢູ່ບໍ່? ບໍ່. ໂອ້ ເຄື່ອງໃນ ຕົ້ມແລ້ວກໍຊອຍໃສ່. ເຄື່ອງໃນນີ້ບໍ່ໄດ້ຟັກເນາະ ຟັກແຕ່ເນື້ອເນາະ. ແມ່ນ. ເພິ່ນເອົາເລືອດມາກອຍໃສ່ໂລດ ມີສີສັນຂຶ້ນເດ້. ກະຄ້າຍໆກັນແຫຼະ ແຖວບ້ານນ້ອງຝົນກະ ເວລາກ້ອຍກະຊອຍຕ່ອນບາງໆ ເອີ ເຄື່ອງໃນກະຊອຍ ແລ້ວກະເຂົາຄຸກໃສ່ກັບເພຍ. ບາງຄົນມັກເລືອດກະຄັນໃສ່ເລືອດ ຄັນໃສ່ເລືອດກະປຸງແຫຼະ. ບາງຄົນມັກຟັກກະເຮັດແບບນີ້. ບໍ່ຕ້ອງເອົາແຫຼກປານໃດນະຈັນເດີ ເພາະວ່າຄວາຍ ງົວມັນອ່ອນ. ງົວອ່ອນ. ງົວມັນອ່ອນເດ້ນີ້ ບໍ່ແມ່ນງົວເຖົ້າໃດ໋. ຈ້າ. ເສັ້ນນີ້ ແລ້ວຈະປຸງງົວ. ໃສ່ ເອີ ເຄື່ອງໃນນະຕົ້ມສາກ່ອນຈັ່ງຊອຍໃສ່ ເພິ່ນວ່ານະ. ເອົາ ຄືຕົ້ມແລ້ວຈັ່ງຊອຍໃສ່ ສູດເພິ່ນບໍ່? ແມ່ນ ສູດລາວ. ເອີ ເຈົ້າເຄີຍເຫັນລາວເຮັດຢູ່ບໍ່ນີ້? ຍັງໄດ໋. ຍັງ. ແປກປະຫຼາດ. ຂ້ອຍກໍຊິເທື່ອແລກ. ເທື່ອແລກເດີ ເອົາເທື່ອແລກ. ບອກທ່ານຜູ້ຊົມດູ ເພິ່ນເຮັດແລ້ວ. ອ້າຍແສງເພິ່ນວ່າກິນເທື່ອແລກພ້ອມກັນກັບບ່າວເດດແຫຼະນີ້ນະ ຍັງບໍ່ເຄີຍເຫັນເຮັດເລີຍ. ເພາະວ່າຂ້ອຍເຮັດມາ ຂ້ອຍກໍເຮັດ. ຕົ້ມຫຍັງແດ່ ເອົາ ຕົ້ມຫຍັງແດ່ ຍັງທ່ານຜູ້ຊົມເບິ່ງ. ເຄື່ອງໃນ ຕັບ. ຕັບກໍຕົ້ມ. ໂອ້. ເອົ້າ ຄືຕົ້ມ ອັນນີ້ຊິເຮັດແບບໃດ ຊິໃຫ້ມັນສຸກ ຂົ້ວກ່ອນບໍ່? ໄຫນ? ເອີ ຫຼືກິນດິບ? ຄຸກເຂົ້າກັນ ຄຸກເຂົ້າກັນໝົດແລ້ວກໍຈຶ່ງໄປຂົ້ວ. ຄຸກເຂົ້າກັນແລ້ວກໍໄປຂົ້ວ. ໂອ້ ເຂົາບໍ່ເຂົ້າໃຈ. ນ້ອງຝົນເສຍແປຟັງເດີ ນ້ອງຝົນ. ເອີ ຜູ້ໜຶ່ງແປ ຜູ້ໜຶ່ງເວົ້າເດີ. ຊຸມເຈົ້າຢູ່ນຳກັນນີ້ຟັງກັນຮູ້ເລື່ອງຢູ່ບໍ່? ຮູ້ຢູ່. ຮູ້. ລາວຊິເປັນພາສາ ຄຳວ່າຮູ້ເພິ່ນກໍແມ່ນຫຍັງ ຂ້ອຍກໍຕ້ອງຖາມ ຖາມຢ້ຳອີກ. ຢ້ຳອີກ ບໍ່ເຂົ້າໃຈເດ້. ເວົ້າໃໝ່ດູຫາ ແມ່ນຫຍັງ ຄຸກ ເວົ້າພາສາເຈົ້ານະ. ຄຸກ ເອີ ຄຸກເຂົ້າກັນນະ ຄຸກເຂົ້າກັນນະ. ຄຸກເຂົ້າກັນແລ້ວກໍໄປຂົ້ວຫັ້ນນະ. ເອີ ແລ້ວພັດເວົ້າໄວ ແລ້ວບັດນີ້ມັນກໍເລີຍບໍ່ເຂົ້າໃຈຫັ້ນນະ. ຕົວໃດເຈົ້າວ່າເຈົ້າຊິຕົ້ມກ່ອນ? ເຄື່ອງໃນ. ໂອ້ຍ ຕົ້ມເຮັດຫຍັງ? ສູດລາວ ລາວຊິໄປຕົ້ມກ່ອນລະຫວາ ຕົ້ມກ່ອນແລ້ວຈັ່ງມາ ຕົ້ມກ່ອນແລ້ວຈັ່ງມາຄຸກແມ່ນບໍ່? ຕົ້ມເຄື່ອງໃນນະ. ເອີ. ອັນນີ້ຕົ້ມ ຕົ້ມປະສົມເພຍ ເພຍກໍຕົ້ມ. ເພຍກໍຕົ້ມ ເພຍກໍອຸ່ນ ເພຍກໍເອົາອຸ່ນນ້ຳຮ້ອນ ຈັ່ງມາເຊີນະ. ຄວາມໝາຍກໍໄດ້. ຈົ່ງໃຫ້ນ້ອງຝົນເຮັດຕ່າງຫາກເລີຍເດີ ເຄິ່ງໜຶ່ງ. ເອີ ເອົາຊິເຮັດສູດລາວເລີຍຕ່າງຫາກ ເອົາເຮັດເລີຍ. ເອີ ສູດລາວ. ຄັບພີ່ນ້ອງ ເອົາເບິ່ງໄວ້ເດີ ອັນນີ້ໄທລືເດີນີ້ນະ. ຕົວໄຟບໍ່ວາງແລ້ວນະ. ຕົວໄຟ ກໍໄຟເຮັດຫຍັງເກາະ? ແກັດ. ແກັດກຳລັງອຸ່ນອັນນັ້ນເດ້ ໝໍ້ດອກໄມ້ເດ້. ອຸ່ນແລ້ວກໍເອົາຕົ້ມ. ຕົ້ມເນື້ອ ຕົ້ມເນາະ. ເປັນຫຍັງຄືແບບອັນບໍ່ຊອຍແລ້ວກໍຄຸກເທື່ອດຽວຫັ້ນນະ? ເປັນຫຍັງຕ້ອງຕົ້ມ? ເປັນຫຍັງ? ເອີ ເປັນຫຍັງ? ຢາກຮູ້ຈັກວ່າເປັນຫຍັງຕ້ອງຕົ້ມກ່ອນເຄື່ອງໃນນີ້? ຢູ່ພຸ້ນເຂົາເຮັດແນວນີ້. ໂອ້ ມັນບໍ່ເສຍເວລາບໍ່ຄັບ? ບໍ່ເສຍເວລາອັນນັ້ນບໍ່? ຈັກ ເນາະ. ຈະເອົາໄປລວກແລ້ວຈັ່ງເອົາມາເຮັດອັນນີ້. ເນາະ ເຮັດໄດ້ກໍຊິເຮັດສຸກຢູ່ແລ້ວລະຫວາ. ເອີ. ເພາະວ່າ ນອກຈາກກິນດິບກໍຄືເນາະ ເນື້ອນີ້ດິບ ນ້ຳໃສ່ກັນ ແລ້ວຄົນໃສ່ກັນເລີຍ ແມ່ນບໍ່ພີ່ນ້ອງ? ປຸງໃສ່ກັນ ແລ້ວແຕ່ຜູ້ໃດຊິໂຄກໍໂຄ ແນວນັ້ນ. ໂອ້ ເຂົາເຮັດແນວນີ້ ລາວຊິລວກເຄື່ອງໃນສາກ່ອນ. ເຂົາຊິຕົ້ມເຄື່ອງໃນ ແລ້ວກໍເຂົາຈຶ່ງມາຊອຍໆ ແລ້ວເຂົາຈຶ່ງມາ ຄຸກ. ແມ່ນ. ຖາມເພິ່ນດູ ມັນບໍ່ເສຍເວລາບໍ່? ມັນບໍ່ເສຍເວລາ. ເຮົາບໍ່ໄດ້ແມ່ນກ້ອຍດິບນະ ເຮົາບໍ່ໄດ້ກິນດິບ ເຮົາກິນສຸກຫັ້ນນະ. ບໍ່ ກະຢ່າ ບໍ່ ມັນເປັນແບບນີ້ ແນວນີ້. ແມ່ນ. ຖ້າກິນດິບຍັງວ່າເຮົາຂ້າເຊື້ອເນາະ ຄ້າຍໆກັບອັນລວກພະຍາດ ລວກພະຍາດໃນເຄື່ອງໃນ ແມ່ນບໍ່? ຈ້າ. ລວກພະຍາດໃນເຄື່ອງໃນ ແລ້ວຊີ້ນມັນບໍ່ເປັນຫຍັງ ເຮົາກໍມາຄຸກໃສ່ກັນ ຄືຫຼວາຈັກໜ້ອຍນະ ຄືຫຼວາຈັກໜ້ອຍ. ເຮັດໃຫ້ເຫຼືອຂ້ອຍກໍກິນໄດ້. ເຮັດໃດກໍກິນນັ້ນແຫຼະ ອັນນີ້ຢາກຮູ້ຄືກັນນະ ແມ່ນບໍ່ພີ່ນ້ອງ? ເຮົາກໍຢາກຮູ້ຄືກັນ ເພິ່ນເຮັດແນວໃດ. ແມ່ນ ນີ້ແຫຼະ ຖ້າບໍ່ຊື້ເນື້ອມາໃຫ້ລາວເຮັດໃຫ້ເບິ່ງກໍບໍ່ຮູ້ວ່າເພິ່ນເຮັດແນວ ໃດ ກໍບໍ່ຮູ້ ເຈົ້າກໍຍັງບໍ່ເຄີຍກິນ. ໂອ້ ຂ້ອຍມາກໍມີແຕ່ນ້ອງສາວແມ່ເຂົາກໍຊອຍໆ ເຂົາກໍກິນຄືແຕ່ເຮົາເຮັດນີ້ແຫຼະ. ທັນໄດ້ເຫັນເພິ່ນເຮັດ. ເອົາ ລອງເບິ່ງ ບໍ່ໄດ້ກິນຝີມືນ້ອງຈັນນີ້ກໍບຸນຫຼາຍແລ້ວນີ້. ເອົາ ຊອຍ ເອົາ ເບິ່ງເນາະ ເອົາຊອຍຫອມ ຢ່າບອກໄດ້ເອົາຄືບໜຶ່ງນະ. ເອົາເບິ່ງ ເພິ່ນຊິຊອຍຫ່າງ ຫຼືຊອຍຖີ່ ເອົາ ພີ່ນ້ອງເອີຍ. ເອົາ ລ້າງ ຊອຍຫອມໃນການຢູ່. ໂອ້ ລ້າງກ່ອນເນາະ. ເອົາ ຖ້າແມ່ນອ້າຍແສງຢູ່ຜູ້ດຽວບໍ່ລ້າງລະເວົ້າ. ບັດນີ້ ເອົາ ຄັນເວລາ ກໍໄດ້ລະວະ ໜໍ່ໄມ້ນະ ຄັນເວລາລາວອັນ ໄປເຮັດອັນນັ້ນຢູ່ ປຸງແລ້ວກໍເອົາອັນນີ້ໄປລວກ. ค่ะ คลิปนี้ก็จบเพียงเท่านี้นะคะ ติดตาม EP หน้านะคะ น้องฝนกับบ่าวเดชน่ะ จะพาแฟนพี่แสงเนาะ กับพี่แสงไปเลาะตลาดนัดไทยลาว เพราะว่าเพิ่นเว้าว่าตั้งแต่มาเนี่ยยังบ่ได้เคยได้ออกไปเที่ยวตลาดเนาะ ก็เป็นตลาดที่ทางอันเพื่อนบ้าน ทางพี่น้องทางลาวเพิ่นเอาของมาขายเนาะ อยู่บ้านหนาดบ้านกลาง ท่านครพนม หรือว่าทางธาตุพนมก็มีคือกัน หรือว่าไกลแน่ก็ท่าอุเทน แต่ว่าจะพาเพิ่นไปอยู่บ้านหนาดบ้านกลางเนาะ นครพนมมันไกลทางพุ้น สิพาเพิ่นไปหาซื้อเครื่องซื้อของอยู่ของกิน แล้วก็เพิ่นเว้าว่าอยากไปซื้อหมากก้อยซี้น เมื่อกี้นี่บ่มีหมากแคนบ่พี่น้อง เพิ่นว่าสิไปหาซื้อหมากแคนมาไว้ใส่ก้อยซี้น เพราะว่าทางเพิ่นเขากินดี น้องฝนก็บ่เคยได้กินจักเทื่อดอก แล้วก็ไปเลาะหาซื้อกับข้าวกับน้ำ พาเมียเพิ่นไปเปิดหูเปิดตานำเนาะ ຢ່າລືມເປັນກຳລັງໃຈໃຫ້ນ້ອງຝົນ ກົດຕິດຕາມ ແລ້ວກໍກົດໄລກົດແຊ ເພື່ອໃຫ້ນ້ອງຝົນໄດ້ທຳຄລິບຕໍ່ໆໄປເນາະ ກະຄລິບນີ້ກະຂໍຈົບພຽງເທົ່ານີ້ນະຄະ ແລ້ວພົບກັນໃໝ່ໃນຄລິບໜ້ານະຄະ ສະຫວັດດີຄ່ະ. ຕິດຕາມຊ່ອງໃໝ່ນ້ອງຝົນພາເລາະພາທ່ຽວດ້ວຍນະຄະ FC ບ່າວເດດນະຄອນພະນົມ.